ອໍ ສຳລັບຄລິບນີ້ກໍຊິພາມາເບິ່ງ ເຖິງເວລາຜລິດອກອອກໃບແລ້ວ ຫຼາຍຕົ້ນກໍເລີ່ມມີໃບອ່ອນໆອອກມາແລ້ວ. ຈະກາຍເປັນສີແດງ ສີເຫຼືອງ ສີຂຽວ ສະຫຼັບກັນໄປເລື້ອຍໆ. ສຳລັບຕົ້ນຂ່ອຍຫີນ ຫຼື ຂ່ອຍດ່ານ ກໍເລີ່ມມີດອກອອກມາແລ້ວ. ຊ່ວງນີ້ຈະເປັນຊ່ວງຕົ້ນໄມ້ເລີ່ມອອກໃບອ່ອນ ໃບອ່ອນແລ້ວກໍຕາມດ້ວຍດອກໄມ້. ນີ້ຫຼາຍຄົນບໍ່ເຄີຍເຫັນດອກຂ່ອຍ ດຽວຈະພາມາໃຫ້ເບິ່ງດອກຂ່ອຍ ກຳລັງອອກ ອີກປະມານອາທິດໜຶ່ງ ກໍຊິເບັ່ງບານ ອອກດອກສີຂາວ ດອກຂ່ອຍນີ້ຊິເປັນສີຂາວເຕັມຕົ້ນ ແຕ່ວ່າຊ່ວງນີ້ກຳລັງອອກດອກເລັກດອກນ້ອຍ ຫົວຈຸ່ມດອກມັນແຕ່ລະງ່າແຕ່ລະກ້ານ ຖ້າມັນອອກດອກເບິດນີ້ ມັນກໍຊິເປັນສີຂາວອຶ້ມຊຸມປົນສີຂຽວ ສວຍງາມ ຕາມປະສາພະພູເຂົາ. ພາມາເບິ່ງ ມີແຕ່ສິ່ງເຫຼົ່ານີ້ລະ ແລ້ວກໍເລີ່ມອອກໃບແດງໆ ອອກມາແຊມກັບສີຂຽວແລ້ວ. ອີກບໍ່ດົນ ສີຂຽວກໍຊິກັບຄືນມາ. ອີກໄມ່ນານ ປ່າເຮົາກໍຈະກາຍເປັນສີຂຽວ. ຕົ້ນນັ້ນກໍອອກໃບອ່ອນ ເຂົາເອີ້ນຕົ້ນອີ່ຫຍັງ ຕົ້ນຄ້າຍໆຕົ້ນອີ່ລຳ ຕົ້ນໃບອ່ອນເນັ້ນ ສີແດງປົນເຫຼືອງ ກາຍເປັນໃບແກ່ມັນກໍຊິເປັນສີຂຽວ. ຕົ້ນນັ້ນກໍຕົ້ນກະໂດນນ້ຳ ເລີ່ມມີໃບແລ້ວລະ. ຫຼາຍຜູ້ຫຼາຍຄົນເພິ່ນຖາມວ່າເທິງພູນີ້ມີກົກຊີ້ກົກຮັງບໍ່ ດຽວຊິພາມາເບິ່ງ. ຕົ້ນຣັງ ຕົ້ນຣັງ ພາສາລາວເພິ່ນກໍເອີ້ນຕົ້ນຮັງ. ນີ້ຄືຕົ້ນຮັງ ນີ້ ນີ້ລະຕົ້ນຮັງ ແຕ່ວ່າຕົ້ນບໍ່ງາມດອກ ຕົ້ນເຕ້ຍໆຕ່ຳໆ ເພາະວ່າມັນຢູ່ເທິງຫີນ. ເປັນງໍໆແງໆ ຫຼາຍຕົ້ນຢູ່ພຸ້ນ ທາງໃນພຸ້ນກໍກຳລັງໃບອ່ອນ ກໍເປັນສີແດງໆ ໃບເດັກນ້ອຍ. ໃບຜູ້ເຖົ້າກໍໄດ້ລ່ວງໂລຍໄປ ໃບໃໝ່ກໍໄດ້ເກີດຂຶ້ນມາ ແຊມຂຶ້ນມາຫຼາຍ. ໂອ້ຍ ໝາມັນໄລ່ໄກ່ບໍ່ພຸ້ນ ຮ້ອງທາງໃນ. ນີ້ລະ ເລີ່ມມີໃບໃຫ້ເຫັນແລ້ວ. ແຕ່ກ່ອນໆນັ້ນ ກໍເຫັນແຕ່ກິ່ງກ້ານມັນ. ນີ້ລະກົກຮັງ ເອີ້ນກົກຮັງ. ພາສາໄທເພິ່ນວ່າຕົ້ນຣັງບໍ່ ຫຼືຕົ້ນອີ່ຫຍັງ. ເລີ່ມມີໃບອອກມາໃຫ້ເຫັນແລ້ວ. ແລ້ວກໍອີກບໍ່ດົນ ໜ້າຈະບໍ່ເກີນເດືອນນີ້ລະ ດຽວກໍຂຽວເບິດປ່າບາດນີ້. ກໍຊິປ່ຽນສະພາບ ຈາກເຫັນແຕ່ກິ່ງກ້ານສາຂາ ກໍຊິກັບກາຍມາເປັນສີຂຽວຄືເກົ່າ. ເປັນປ່າທີ່ຊຸ່ມຊື່ນ. ສຳລັບກາງຄືນ ກໍມີໝາຈອກຢູ່ເດ້ ໝາປ່າໝາຈອກ ຝູງໃຫຍ່ຢູ່. ໂອ້ ພຸ້ນເດ ໄກ່ປ່າເພິ່ນອອກມາ ພຸ້ນ ເຫັນບໍ່ນໍ ຄືໄກແທ້. ໂອ້ ແລ່ນໄປແລ້ວ. ໂອ້ຍ ເຫັນຢູ່ໄກໂພດ ມັນຕື່ນອີ່ຫຍັງເນາະ. ດຽວຊິພານຳໄປເບິ່ງໄກ່ປ່າ ບັດຫາມັນເຫັນ. ຊ່ວງນີ້ໄກ່ປ່າກໍລ້ຽງລູກນ້ອຍຢູ່ເດ້ ຫຼາຍແມ່ຢູ່ ສາມສີ່ແມ່ ແມ່ລະເຈັດແປດໂຕ ຍັງນ້ອຍໆຢູ່ ພາລູກເຄຍຫາກິນ. ໂອ້ ແລ່ນໄວໂພດ ນຳບໍ່ທັນດອກ. ເຫັນໃບໄມ້ໃບໄຫຼເກີດຂຶ້ນມາກໍດີໃຈ. ວ່າແຕ່ກ່ອນໆນີ້ເຫັນແຕ່ງ່າມັນນີ້ ໃບມັນບໍ່ມີພໍໃບ ດຽວນີ້ໃບອ່ອນກໍເລີ່ມແຕກອອກມາຫຼາຍ ໃບອ່ອນໆມັນກໍຊິອອກເປັນສີແດງໆ ກຸກໆໆ ໄປແລ້ວໄກ່. ນີ້ກໍຕົ້ນຕິ້ວມົນ ໃບນ້ອຍໆແດງໆນີ້ ໂຕນີ້ກໍກົກແຕ້ ນີ້ ຕິ້ວມົນ ຕິ້ວຟາດ ແກມກັນໄປກັບຕິ້ວມົນ. ນີ້ກໍຕົ້ນຮັງ ແລ່ນເຂົ້າປ່າໄປແລ້ວ. ຕົ້ນຈິກ ຕົ້ນຮັງ ໄມ້ຈິກ ໄມ້ຮັງ ກໍມີຢູ່ ແຕ່ວ່າຫາກມີແຕ່ຕົ້ນບໍ່ງາມດອກ ຕົ້ນງໍໆແງໆ ບິດໆບ້ຽວໆໄປນີ້ ຊິເປັນລັກສະນະນີ້ລະ. ເພາະວ່າຍັງມັນຢູ່ເທິງພະລານຫີນ ຫີນພະລານນີ້ກໍຊິເປັນປູດເປັນເປົາແນວນີ້ເດ້ ບໍ່ໄດ້ເປັນລຽບໆເດ້ ເປັນລັກສະນະນີ້ລະ. ດຽວຖ່າຍໃຫ້ເບິ່ງ ເປັນລຽບໆ ບໍ່ມີລຽບ ມີແຕ່ເປັນແນວນີ້ ລັກສະນະຂອງພະລານຫີນຢູ່ນີ້ ມັນຊິເປັນປູດເປັນເປົາ ເປັນປູດເປັນເປົາໄປລັກສະນະນີ້ລະ ບໍ່ມີລຽບດອກ ຍ່າງກໍຍ່າງຍາກໆ ລາງເທື່ອຂາພິກຂາແພງໄປ. ນີ້ບັນຍາກາດຫຼັງຜາໃຫຍ່ ຢູ່ທາງຫຼັງ ຫຼັງຈາກສັນຈັງຫັນແລ້ວ ກໍຊິມາຍ່າງຕວດຍ່າງ ເວົ້ານຳພາສາພະພາສາສົງ ເພິ່ນກໍວ່າຍ່າງຈົງກົມນັ້ນລະ. ຍ່າງເບິ່ງລົມຫາຍໃຈເຈົ້າຂອງແດ່ ຍ່າງເມື່ອຍແລ້ວກໍນັ່ງ ຫຼັງຈາກສັນເຂົ້າແລ້ວ. ມາເບິ່ງ ນີ້ກໍກຳລັງຊິອອກດອກນີ້ ກົກຕິ້ວ ໃບຕິ້ວກັບດອກຕິ້ວກຳລັງຊິອອກ ກຳລັງຊິບານຄືກັນ ຕົ້ນນີ້ ຕົ້ນນີ້ ຕິ້ວໃສ່ຕົ້ມປາບ້ານເຮົານັ້ນລະ ຕິ້ວສົ້ມໂຕນີ້ ບໍ່ແມ່ນຕິ້ວໂມນ ຕິ້ວສົ້ມມັນຊິເປັນລັກສະນະນີ້ລະ ກົກຕິ້ວລະນີ້. ຄືດອກຕິ້ວ. ເອົາ ສຳລັບຄລິບນີ້ກໍບໍ່ມີຫຍັງຫຼາຍ ເອົາໄວ້ສ່ຳນີ້ຊະກ່ອນ. ເອົາ ສາທຸ.